ཡ་ཇུ་ལེ་སང་ཀེ་ལང་ཡོད་ཚང་མ་ཇུ་ཞུས་ཏེ་ཏེ་ནེ་ཡང་ལན་ཅིག་འདིར་ངེ་ཅག་ཚང་མའི་མདུན་ལ་བི་ཌིའོ་ཆུན་ཅིག་ཁུར་ཏེ་མཇལ་ཏེ་ཡོད། སོང་པ་སང་ནེ་ད་ལན་ནི་བི་ཌིའོ་པོ་ངའི་བསམ་པའི་ནང་མ་ཏུས་སེ་དགོས་འདུམ་ཞིག་ཙོགས་ཤིག་ང་ཚོར་ར་རག། ཅི་ཞུ་ན་ད་ཧ་ལམ་ཟླ་གཉིས་ཤིག་སོང་། ང་ཏང་ཚང་མ་ཏེ་ནེ་ཟླ་གཉིས་ཤིག་སྔོན་ལ་ཏེ་ནེ་31st August མཚན་ལ་ཏེ་ནེ་མ་ཧྲན་ཏེ་རྐྱེན་ངན་ཅིག་སོང་སྟེ་ཨིན་པིན། སོང་པ་སང་ཏེ་རྐྱེན་ངན་མེ་ནེ་གོ་ཨ་ནེ་ལེ་ཏེ་ནེ་ཇས་ཊིས་ཐོབ་ཏེ་ཡོད་དོ་མེད་དོ་ཏེ་ཀ་ཏོ་ང་ཟེར་གོ་ཤེས་ཁ་ས་ཅིག་ང་མ་ཚོར་ར་མེད་རག། ཐོབ་སྟེ་ཡོད་ཅེས་རེ་བ་ནོག། ང་སྤེ་ར་ཏེ་ཕེ་ཟེར་གོ་ཤེས་ཁག་ཅན་ཚོར་ར་རག། ཅི་ཞུ་ན་ང་ཏང་རེབ་ཟེར་ཁན་བོ་ཁེ་ཏེ་ནང་ནམ་ཞང་ཆ་རི་ཅེས་ནོག་ཧ་ལ་ལེ། ཏེ་ཏུས་པེ་ཞག་ག་སོང་པ་སང་སྟིང་མ་ཞག་ཏེ་ནེ་ཧབ་ཏ་ཅིག་ཉིས་ཤིག་ཏེ་ནེ་ང་ཏང་Women Alliance ཨིན་འགྲོ་ཡ་པོ་ལི་ཊི་ཀལ་པར་ཊི་ཨིན་འགྲོ་ཡ་རི་ལི་ཇན་པར་ཊི་ཧེཌ་ཅིག་སུ་ཞིག་ཨིན་ནང་ཚང་མས་ང་ཏང་ཨི་ཙོ་འོས་པ་ཁྲིམས་ནང་ཁྲིམས་འགལ་ནང་ནང་བཞིན་ཁོ་ཙམ་ཞིག་ཆད་པ་ཕོག་ག་ནང་ཏེ་ང་ཏང་ཕོག་དགོས་ཟིན་ཟེར་ཏེ་ཏེ་མི་མང་ཚང་མས་ཁོ་ཚོགས་སྐྱོར་ལ་ཏེ་ནེ་ང་ཏང་པོ་ཊེསྚ་མཛད། ཨིན་ནའང་ཏེ་ཏུས་པེ་ཀ་མི་མང་ཚང་མས་ཏེ་བོ་མ་ནེ་ཐུགས་ཀ་དགོངས་སྟིང་མི་ནུག། ང་ཏང་ཡང་ན་ཧ་གོ་ཏིག་མི་ནུག། ང་ཏང་ཨི་ཟེར་ཁན་ནི་རེབ་ཟེར་ཁན་ནི་ང་ཏང་ཚིག་པོ་ཁེ་ཏེ་ན་ཀ་ཟུག་གི་ང་ཏང་མེད་ཁན་ཅོ་ཟེར་ཁན་མེ་ཧ་ལ་ལེ། ཏེ་བོ་ཚང་མ་ཡང་ཁག་ཅན་ནོག། གལ་ཏེ་ང་ཏང་ཨི་རེབ་ཟེར་ཁན་ནི་ཚིག་པོ་ཁོ་རང་དེ་རིང་མེད་ཁན་ཅོ་ཉན་ན་ཡོད་ན་ཏེ་ང་ཏང་ཨི་ཙོགས་གནས་ལུགས་ངན་པའི་གདོང་ལེན་མོ་མ་ནེ་ཅོ་དགོས་ཤེས་མེད་དུ་ནོག་ཚང་མ་ར་ཧ་ལ་ལེ། སོང་པ་སང་དེ་རིང་རྒྱ་གར་རི་ནང་ཀོ་ཅི་ཡོད་ཀྱག་ཞུ་ཉམ་པོ་ང་ཏང་སེགས་ཟེར་ཉམ་པོ་ང་ཏང་མ་ནེ་པ་རའི་ཝེ་སི་པར་ཊི་ཙོགས་ཤིག་ཡ་ཐིས་ཏེ་ཡོད་དུ་ནོག། སོང་པ་སང་ངས་ཏེ་ན་འོ་ཞུ་ཟ་ང་ཏང་ཧར་ཁམས་པ་ཁམས་པའི་ནང་ཀོ་ཧར་སྒམ་ཡུལ་ནི་ནང་ཀོ་ཧར་ཡུལ་ལྗོངས་ནི་ནང་ཀོ་ཧར་ང་ཏང་ཌིས་ཊྲིཀ་ལེ་ཝེལ་ལ་ཨིན་འགྲོ་ཡ་སི་ཊེཊ་ལེ་ཝེལ་ལ་ཨིན་འགྲོ་ཡ་རྒྱ་གར་རི་ལ་དྭགས་ནེ་ཁ་ཨིན་འགྲོ་ཚང་མའི་སང་དགོས་འདོམས་པོ་ཁེ་ཏེ་ན་ཏེ་ནེ་ང་ཏང་གཞོན་ནུ་ཆུན་ཅིག་ནེ་ཕར་ལ་ང་ཏང་སེགས་ཟེར་ཁན་ནི་ཨེ་ཇུ་ཀེ་ཤན་བོ་ཚང་མའི་སང་དགོས་འདོམས་ཆེན་མོ་གི་དོན་ནོག་ཡ་ལེ། ཅི་ད་ཉོ་ང་ཏང་སེགས་ཟེར་ཁན་བོ་ཡོན་ཏན་བོ་མེད་ཅེས་པའི་བཞག་སྟེ་ང་ཏང་དེ་རིང་ང་ཏང་དེ་རེབ་ཀེས་མན་པ་ང་ཏང་ཌོ་མེས་ཊིག་ཝའི་ལེནས་མ་མང་པོ་ཆ་ཏིག་འདུག། ཏེ་ང་ཏང་ནའི་ཨ་བ་ལེ་ཤི་དང་ཨ་མ་ལེ་ཤི་ཨིན་ནང་ཏེ་ཏེ་ནང་ཀོའང་ཏེ་ནེ་མ་རང་ཏེ་ཌོ་མེས་ཊིག་ཝའི་ལེནས་མ་ཆེན་མོ་མང་པོ་ཞིག་སོང་སྟེ་འདུག་ས་མ་ར་ཧ་ལེ། ཀ་ཟུག་ཞུ་བ་ཉམ་པོ་ང་ཏང་སེགས་ཟེར་ཁན་བོ་ཨིན་ཊར་ཀོརས་ཞུ་བ་ཉམ་པོ་ང་ཏང་མི་ཉིས་ཀ་མེལ་ནང་ཕི་མེལ་ཉིས་ཀའི་ཨན་ཌར་སི་ཊེན་ཌིང་སོང་སྟེ་ང་ཏང་ཁོང་ཉིས་ཀ་བློ་མཐུན་སྐྱོད་ན་མ་ནེ་ང་ཏང་ཏེ་བོ་བའི་ཕོརས་ཤིག་ཅིག་གི་ཅོ་ཅེས་སི་རང་དབང་མེད་དོ་ནོག་ས་མ་ར་ཧ་ལེ། གལ་ཏེ་ཞིག་ང་ཏང་ཅིག་ཅེ་བའི་ཕོརས་ལི་ང་ཏང་སེགས་ཨིན་ཊར་ཀོརས་ཅོ་ཡོད་ན་ཏེ་བོ་ཁེ་ཏེ་ང་ཏང་གལ་ཏེ་རང་མག་པ་ཞིག་ན་མའང་ཏེ་ང་ཏང་བའི་ཕོརས་ང་ཏང་སེགས་སི་ཕེ་ན་མ་བོ་ཁེ་ཏེ་ནང་ཨིན་བསམ་སྟེ་ཡུས་ཅོ་ཡོད་ན་ཏེ་བོ་ཁེ་ཏེ་ང་ཏང་ཌོ་མེས་ཊིག་ཝའི་ལེནས་སི་ཨེ་གི་ནང་ཀོ་སོང་སྟེ་ཏེ་ནེ་མག་པ་ཏེ་ནེ་མ་ཧྲན་ཏེ་ཁྲིམས་ནང་ནང་བཞིན་ཆད་པ་ཕོག་ཅེས་སང་ང་ཏང་རྒྱ་གར་རི་ནང་ཀོ་ཏེ་ང་ཚ་ཁྲིམས་ནང་ཀོ་ཡོད་དོ་ནོག་ཧ་ལ་ལེ། སོང་པ་སང་ངས་ཏེ་ན་བོ་ཡུ་ཅོ་ཟག་མི་མང་ཚང་མ་ཅིག་སོང་སྟེ་ཨི་སེགས་ཟེར་ཁན་བོ་ཁེ་ཏང་པ་རའི་ཝེ་སི་པར་ཊ་མ་ཅོ་ང་ཏང་པབ་ལིག་གི་སོ་སའི་ཊི་ནང་ཀོ་མདུན་མེ་ཁ་བིངས་ཏེ་ང་ཏང་ཨེ་ཝེར་ནེས་ཀེམ་ཏང་དགོས་ཤེས་ཁག་ཅན་ནོག་ས་མ་ར་ལེ། ང་ཏང་ག་ཟུག་ཟེར་ན་ཨེ་ཝེར་ནེས་ཀེམ་པོ་ཁེ་ཏང་ང་ཏང་སོ་ཤལ་ཝེལ་ཕེར་ཕྱོགས་ནང་བཏང་ཉན་ཟེར་ནོག། ཡང་ང་ཏང་ཧེལཐ་ཌི་པར་མེནཊ་ཕྱོགས་ནང་བཏང་ཉན་ཟེར་ནོག། ཡང་པོ་ལིས་ཌི་པར་མེནཊ་ཕྱོགས་ནང་བཏང་ཉན་ཟེར་ནོག་ཧ་ལ་ལེ། ང་ཚ་པའི་ཨེན་ཇི་ཨོ་མང་པོ་བརྒྱུད་དང་བཏང་ཉན་ཟེར་ནོག། ཏེ་སོང་པ་སང་ངས་ཏེ་ན་བོ་ཞུ་ཅེས་ཟག་ཡང་རྐྱེན་ངན་ཅིག་མ་བྱུང་སྔོན་ལ་ཏེ་མི་མང་ཚང་མ་བློ་མཐུན་སྐྱོད་དེ་ང་ཏང་ཚང་མ་ཇ་ག་ཅིག་ག་འཛོམས་ཏེ་ཨི་སེགས་ཟེར་ཁན་ནི་ཨེ་ཇུ་ཀེ་ཤན་བོ་ཁེ་ཏེ་ན་ཚང་མའི་སང་ཏེ་ནེ་དགོས་འདོམས་ཡོད་དོ་ནོག། ཏུས་ཏེ་དགོས་འདོམས་ཡོད་དོ་ནོག་ས་མ་ར་ལེ། ངེ་ཅག་ཚང་མ་ངའི་བསམ་པའི་ནང་ཀོ་རེ་བའི་ནང་ཀོ་ནོ་ནོ་བི་ཅི་ཟེར་ས་མ་འགྲོ། ཨིན་ནའང་ཏུས་ཤིག་ཡ་ང་ཏང་དགོས་འདོམས་ཡོང་སྟེ་ནོག། ང་ཏང་ཏུས་ཤིག་ཡ་གུ་ཞ་ཡོང་དགོས་ཤེས་ཡོད་དོ་ནོག། ཨི་ཏུས་པོ་ལེབ་སྟེ་ནོག། མི་མང་ཚང་མ་ཐུགས་བསམ་སལ་ལ་མཛད་དེ་མ་ནེ་ཡང་ཇག་ཞིག་རེབ་ཆེན།